ବୁନ୍ଦି ବନେଇ ସାରିଲା ପରେ ମୁଇଁ ମୋର୍ ପୂଜା ବାସନ ସବୁ ମାଜିଦେଲି, ଆଉ ଟିକେ ପୁଛି ପୁଛାକେ ରଖି ଦଉଛେଁ, ଫେର୍ ୟୁଜ୍ ହେବା ରାତିରେ। ଆଉ ଏଇଟା ଦିଦି ସାଙ୍ଗେ ଫାଣ୍ଟା ପିଇଦେଲୁ। ଘରେ ଲିଚୁ ଲଗଉଥିଲି ତ ବାହାରକେ ଆସିକି ଟିକେ ଦେଖଲୁ, ଦିଦିର ଯିବାର ଟାଇମ୍ ହେଇଯାଇଥିଲାନ। ଦୃଷ୍ଟି, ଆସ ଯିବା, ଭାଇ ସହିତ ପଳାଇବୁ। ସେ ବୁଝୁଛି ଦିଦି ଆମର କଥା, ସିନା କହିପାରୁ ନାହିଁ ସେ। ହିନ୍ଦୀ କୁହ ଦିଦି, ହିନ୍ଦୀ କହିବ। କୁଆଡ଼େ ଗଲା? ଆମେ ହିନ୍ଦୀ କୋଉଠି ଜାଣିଛୁ ଦିଦି? ଆମର ଜନ୍ମ ହିନ୍ଦୀ ନାହିଁ। ଆରେ କେମିତି ଆମେ କହିପାରିବୁ? ବୁଝିବି ସିନା କହିପାରିବି। ଦୃଷ୍ଟି, ହଁ, ସମ୍ବଲପୁରୀ କହିବ। ଓଡ଼ିଆ ବୁଝୁଛି, ହେଲେ ହିନ୍ଦୀ କହିବ ଦିଦି। କୁଆଡ଼େ ଗଲା? ଆସୁଛି। ଆଣ୍ଟି, কি করছে? কাজ করছে? ସେ ବଙ୍ଗାଳୀ ନା ଦିଦି? ହଁ, ବଙ୍ଗାଳୀ ସେ। ତେବେ ତ ତମେ କେତେଟା ଭାଷା ଶିଖିବ ଦିଦି? ସମ୍ବଲପୁରୀ, ବଙ୍ଗାଳୀ। ଏମାନେ ଗଲେ ଦିଦିକେ ତାଙ୍କର ଘରକେ ଛାଡ଼ି। ଏଇଟା ଉପରର ଆଣ୍ଟିଙ୍କର ପୁଅ, ଦୃଷ୍ଟିର ଭୈୟା। ଦୁଇ ଜଣ ମିଶିକି ଛାଡ଼ିଦେଲେ। ମୁଇଁ ମୋର୍ ଏଇଟା ଲଞ୍ଚ ପ୍ରିପାରେସନ୍ ଲାଗି ଗଲି। ଆଜି ଥିଲା ମୋର୍